पितृगण अभिशापे नष्ट हुए आखि ସେହି ପୁତ୍ର ହୋ ଅଳ୍ପାୟୁଷ ହୁଏ ଧ୍ରୁବ ସତ୍ୟ ହୋ। ସେହି ପୁତ୍ର हो अल्पायुष हुए ध्रुव सत्य हो। ତେଣୁ ପିଣ୍ଡ ଦାନ ବିଧି ବିଧିର ନିର୍ଣ୍ଣୟ, ତେଣୁ ପୁଅ ପିଣ୍ଡ ଦାନ କରିବ ନିଶ୍ଚୟ। ସେଥିପାଇଁ ଶାସ୍ତ୍ର କହେ ବିବାହ କରିବ, ରାତି କ୍ରୀଡ଼ା କରି ପୁତ୍ର ଏକ ଜନ୍ମ ଦେବ। ଶ୍ରାଦ୍ଧ ପାଇ ହୋ ପୁତ୍ର ଏକ ଲୋଡ଼ା ଜାଣ ଭାଇ ହୋ। ଶ୍ରାଦ୍ଧ ପାଇ ହୋ ପୁତ୍ର ଏକ ଲୋଡ଼ା ଜାଣ ଭାଇ ହୋ। ଆରେ ପ୍ରକୃତ ସୁପୁତ୍ର ଯଦି ମନେ ଭରି ଭକ୍ତି, ପିତୃଗଣେ ପିଣ୍ଡ ଦାନ କରେ ଯଥାଶକ୍ତି। ହରି ବୋଲ। ସେହି ପିଣ୍ଡ ପାଇ ଆତ୍ମା ହୋଇଥାଏ ଶାନ୍ତି, ପାପ ରାଶି କାଟିଣ ସେ ହୁଏ ଊର୍ଦ୍ଧ୍ୱ ଗତି। ମଉଳା ଶ୍ରାଦ୍ଧ ହୋ ବାଢ଼ି ଦିଅ ଭାଇ ହୋଇ ଶୁଦ୍ଧ ହୋ। ମଉଳା ଶ୍ରାଦ୍ଧ ହୋ ବାଢ଼ି ଦିଅ ଭାଇ ହୋଇ ଶୁଦ୍ଧ ହୋ। ପଞ୍ଚବଟୀ ବନେ ସୀତା ପିତୃ ଶ୍ରାଦ୍ଧ ଦେଲେ, ଶ୍ରାଦ୍ଧ ପାଇ ଦଶରଥ ସ୍ୱର୍ଗକୁ ଚଳିଲେ। ଆରେ ପିଣ୍ଡ ଶ୍ରାଦ୍ଧ କ୍ରିୟା କର୍ମ ମିଛ ବୋଲି କହି, ଉପହାସ କର ନାହିଁ କହୁଛି ମୁଁ ଭାଇ। ବେଦ ବଚନ ମିଛ ବୋଲି ଭାବ ନାହିଁ ହେ ଜନ। ବେଦ ବଚନ ମିଛ ବୋଲି ଭାବ ନାହିଁ ହେ ଜନ। ଆରେ ହେଲେ ଯିଏ ପାପି ଦିନେ ବିଷ୍ଣୁ ନ ପୂଜଇ, ଦାନ ଦିଏ ନାହିଁ କେବେ ପେଟକୁ ନ ଖାଇ। ଆରେ ପର ନାରୀ ସଙ୍ଗେ ପ୍ରେମ କରିଥାଏ ଜାଣ, ଉପହାସ କରେ ବେଦ ଗୋମାତା ବ୍ରାହ୍ମଣ। ସେହି ଜନ ହୋ ମଲେ ପିଣ୍ଡ ପାଏ ନାହିଁ ଜାଣ ହୋ। ସେହି ଜନ ହୋ ମଲେ ପିଣ୍ଡ ପାଏ ନାହିଁ ଜାଣ ହୋ। ବଦ୍ଧ କରିଥାଏ ଘରେ ଚୋରି କର୍ମ, ମନ୍ଦିର ଯାଏ ନାହିଁ ସେ ମାନେ ନାହିଁ ଧର୍ମ। ଆହା ରୋଗୀ ଦୁଃଖୀ ଦେଖିଛି ଏ ଆହାନକୁ ହଇ, ଧନ ଗର୍ବେ ପ୍ରାଣୀକୁ ଯେ ଛୋଟ ମଣୁ ଥାଇ। ସେ ଜୀବନ ହୋ ମଲେ ଖାଲି ହୁଏ ହିନିମାନ ହୋ। ସେ ଜୀବନ ହୋ
मले खाली हुए हिनी मान हो। श्राद्ध दिन आमिष दे आणई घर को रोग दुख भोगी सीए जाए नरक। अरे कार्तिक धर्म मास जानी जानी जिए पिंड श्राद्ध दिए नहीं आमिषटी खाए। सही कुमर पक्षाघाते पड़े जान हे नर। सही कुमर पक्षाघाते पड़े जान हे नर। बड़ुआंकु जिए डाक दिए नहीं दर्शन करी जिए कालिया गोसाई। आहे गंगारे नहेला नहीं बैतरणी जले अस्थि विसर्जन जिए करी नहीं हेले। सही पुओ पूजा कले पाए नहीं दियो। सही पुओ पूजा कले पाए नहीं दियो। पवित्र नुहे सुध टई मशाणी सब जुई रे जलिबा होम संगे गणी। अरे माता पिता मले सब मशाणी को नहीं ज्ञाति परिवार डाकी देवटी गाधोई। नुआ बसन सबकु पिंधेई देव हे जन। नुआ बसन सबकु पिंधेई देव हे जन। मूलर माटी अबा गंगा माटी सबर मस्तके चिता देव तही काटी। हाँ मुख करी दक्षिण को निजे हे बसिब जरुआर ने पिंड दान सब कुहे देव। दाह स्थान रे पिंड देले मिले महापूर्ण रे। दाह स्थान रे पिंड देले मिले महापुण्य रे। एक दिन परे भाई रही शीतले चिता भस्म रु आणिब पोड़ा सब बुझलु बाप। हाँ निज बाड़ी चकड़ारे रखी सबकु पूजा करुथिब देई खाद्य जे पानी को। प्रेत कर्म हे करिथिले मिले जान धर्म हे। प्रेत कर्म हे करिथिले
କରିଥିଲେ ମିଳେ ଜାଣ ଧର୍ମ ହେ। ଦେବ ବ୍ରହ୍ମଚାରୀ ପରି ସେହି କୁଶ ବିଛଣାରେ ରାତି କାଟିବ ଟିତହି। ହଁ କାହାକୁ ଛୁଇଁବ ନାହିଁ 10 ଦିନ ଯାଏ, ପୁରାଣ ପ୍ରହଇ ପ୍ରେତ ତା ଦେହରେ ଥାଏ। 10 ଦିନ ହେ ଉଠରେ କରିବ ପ୍ରେତ କର୍ମ ହେ। 10 ଦିନ ହେ ତୁଠରେ କରିବ ପ୍ରେତ କର୍ମ ହେ। ଆରେ ପଣସ ପତରେ ଚଉପତି ବନାଇବ, ଅଣଲେ ଉଟା ଚକୁଳି ପ୍ରେତ ମୁହେ ଦେବ। ଆରେ ମାଟିର ପ୍ରେତ ମୂରତି ତୁଠ ପାଖେ କରି, ଗଙ୍ଗା ଜଳେ ଶୁଦ୍ଧ ତାକୁ କରିବ ସୁମରି। ମନ୍ତ୍ର ଉଚାରି ବ୍ରାହ୍ମଣ ଡାକିବ ତା ନାମ ଧରି। ମନ୍ତ୍ର ଉଚାରି ବ୍ରାହ୍ମଣ ଡାକିବ ତା ନାମ ଧରି। ଲଣ୍ଡିତ ମସ୍ତକ ହୋଇ ଘରକୁ ଆସିବ, ସାଇ ଭାଇ ସଙ୍ଗେ ମଙ୍ଗଳା ଅର୍ପଣ ହେବ। ଆରେ ରାତିରେ ମାଲ ଆଟିଟା ନେବ ତହିଁ ବହି, ଗାଁ ମୁଣ୍ଡେ ଦୀପ ଜାଳି ଦେବ ତାକୁ ଥୋଇ। ମାଲ ହାଣ୍ଡି ହୋ ଦିଏ ତହିଁ ପ୍ରେତ ଭୋକ ଖଣ୍ଡି ହୋ। ମାଲ ହାଣ୍ଡି ହୋ ଦିଏ ତହିଁ ପ୍ରେତ ଭୋକ ଖଣ୍ଡି ହୋ। ଶୁଣ 12 ଦିନ ଥାଏ ପ୍ରେତ ଗୋରୁ ଗୁହାଳରେ, ସେଦିନ ମଧ୍ୟରାତ୍ରିରେ ଯାଏ ସ୍ୱର୍ଗପୁରେ। ବୁଝିଲୁ ବାପ? ଆରେ କର୍ମ ଅନୁସାରେ ପ୍ରେତ ଭୂତ ଲୋକ ଯାଏ, ଭଲ କର୍ମ କରିଥିଲେ ଶିବ ଲୋକେ ରୁହେ। ଦାନ ଧର୍ମ ହୋ ହିସାବ କରୁଛି ବସି ଜମ ହୋ। ଦାନ ଧର୍ମ ହୋ ହିସାବ କରୁଛି ବସି ଜମ ହୋ। ପ୍ରେତ କର୍ମ ନ କରିବ ଯେବେ, ସବୁ କର୍ମ ଅକାରଣ ହୋଇଯିବ ତେବେ। ଆହା କରମ ମଧ୍ୟରେ 12 ଦିନଟି ପ୍ରଧାନ, 12 ଦିନ ପିଣ୍ଡ ଦେଲେ କୋଟି ପୁଣ୍ୟ ଜାଣ। ପିଣ୍ଡ ଦିଅ ହୋ 12 କର୍ମ ଭୁଲି ନ ଯାଅ। ପିଣ୍ଡ ଦିଅ ହୋ 12 କର୍ମ ଭୁଲିଣ ନ ଯାଅ ହୋ।
କାହିଁକି ଦାନ ତମେ ଦେବ ଏ କଥା ଗୋଟିକୁ କେବେ ଭୁଲି ନ ଯିବ। আরে ভূমি দান কলে তুমে সাধু পুত্র জাণ তুম পাই পিতৃগণে হই থান্তি টাণ। ବିପ୍ରଡାକି ହୋ ଦାନ ଦିଅ ତାଙ୍କ ହାତେ ଟେକି ହୋ। বিপ্রডাকি হো বিপ্রডাকি হো দান দিও তাঙ্ক হাতে টেকি হো। ଖାଦ୍ୟ ଦାନ ଦେଲେ କି ଜାଣିଥା ସ୍ୱର୍ଗ ସୁଖ ନିରନ୍ତର ଲଭ ହି ଯେ ପିତା। আরে পর জন্মে জন্মে সিয়ে মহাধনী ঘরে জন্ম হইন সুখ ভোগই সংসারে। পুণ্য কর্ম হো ହୁଏ ନାହିଁ କେବେ ଅକାରଣ ହୋ। পুণ্য কর্ম হো পুণ্য কর্ম হো হুয়ে নাহি কেবে অকারণ হো। ବ୍ରାହ୍ମଣଙ୍କୁ ଯେଉଁ ପୁତ୍ର ଜଳ ଦାନ କରେ ପିତା ତାର ସ୍ୱର୍ଗପୁରେ ରହେ ନା ଶୋଷରେ। হরিবোল আরে ছতা দান কলে খরা তাপ বাঁধে নাহি মহা আনন্দে পেটটি বুলু থায়ে তহি। মিছ ନୁହେଁ ହୋ ଖାଦ୍ୟ ବସ୍ତ୍ର ଜଳ ଦାନ ଦିଅ ହୋ। মিছ নুহে হো মিছ নুহে হো খাদ্য বস্ত্র জল দান দিয় হো। দিবসে যেবে মৃত্যু লভে কেহি পাখিক চতুর্দশীরে শ্রাদ্ধ দেব তহি। চতুর্থীরে মৃত্যু হেলে নবমীরে দেব নবমীরে হেলে চতুর্দশীরে করিব। শ্রাদ্ধ বিধান কহিলি বুঝাই হে সাধু জন। শ্রাদ্ধ বিধান কহিলি বুঝাই হে সাধু জন। ପିଣ୍ଡ ଗୟା ଠାରେ କରି ବାଢ଼ିବ ପ୍ରେତ ମୁକତି ବିଧି ଅନୁସରି। ଏହି କର୍ମ ମାନ ପୁତ୍ର ଯତନେ କରିବ ପିତୃଗଣଙ୍କୁ ହେ ପିତା ସହିତେ ତାରିବ। ସ୍ୱର୍ଗେ ରହି ହେ ଆଶୀର୍ବାଦ ଦେବେ ସବୁ ତହି ହେ। ସ୍ୱର୍ଗେ ରହି ହେ ଆଶୀର୍ବାଦ ଦେବେ ସବୁ ତହି ହେ। ଆଶୀର୍ବାଦେ ଏହି ସଂସାରରେ ଗୋପଲକ୍ଷ୍ମୀ ଧନ ଧାନ୍ୟ ବଢ଼ଇ ସଂସାରେ। ଆରେ ପୁତ୍ର କନ୍ୟା ଉତ୍ତମ ଯେ କୂଳରେ ଜନ୍ମନ୍ତି ଭଲ
कर्म करी तही सुनाम करती। ग्रहरिष्ट हे दिए नहीं केबे तही कष्ट हे। ग्रहरिष्ट हे दिए नहीं केबे तही कष्ट हे। आहे पितृपुरुषଙ୍କ कष्ट न पारिला सही। भगीरथ गंगा कुहे आनिला ओल्हाई। अरे सगर वंश को गंगा उद्धार करिले भगीरथर सुनाम रहिलाटी भले। पितृऋण हे सुझी देला उत्तम संतान हे। पितृऋण हे सुझी देला उत्तम संतान हे। देशरे केही जदि मरण लभई से संवाद जेउ दिन शुणिब हे भाई। आहा 10 दिन पूरीबाकू बाकी जेते थिब सेते दिन निश्चय तुमे पालन करिब। क्रिया कर्म हे पालन करिले बढ़े धर्म हे। क्रिया कर्म हे पालन करिले बढ़े धर्म हे। एक वर्ष पर मृत्यु बारता शुणिले एक दिन पाली सुधी होई बटी भले। अरे दांत न उठुणु जदि बालक मरई संगे संगे पिता माता स्नान शौच होई। कर्म क्रिया है पवित्र करई भाई काया है। कर्म क्रिया है पवित्र करई भाई काया है। साधु पुत्र हेले कोटि पाप नाश मातृ पितृ कूल को से उद्धारे अवश्य। हरि नाम संकीर्तन भजन कीर्तन करी मुक्ति हुए पुणी तारे पितृजन। पुण्य बड़े हो पितृगण उद्धार हेले हो। पुण्य बड़े हो पितृगण उद्धार हेले हो। अरे पुत्र जदि नथिब हे पिंड देव स्त्री मरी थिले निज भाई दान करी। बुझलु बापो। अरे भाई जदि नथिब हे पुतुरा
କାଟି ଦେବ ପୁତୁରା ନଥିଲେ ନାତି ଅବଶ୍ୟ କରିବ ଶାସ୍ତ୍ର କହଇ ପିଣ୍ଡ ଦେବା ଉଚିତ ହେ ଅଟଇ ଶାସ୍ତ୍ର କହଇ ପିଣ୍ଡ ଦେବା ଉଚିତ ହେ ଅଟଇ ଯଦି କେହି ନାହାନ୍ତି ହେ ମିତ୍ର ପିଣ୍ଡ ଦେବ କ୍ରିୟାକର୍ମ କରି ପ୍ରେତ ଉଦ୍ଧାର କରିବ ଯଦି କାହାରିଟି ଜାଣ ନାହିଁ ଭାଇ ସାହି କୁଳ ପୁରୋହିତ ସର୍ବ କରିବ ହେ ଭାଇ କୁଳ ବ୍ରାହ୍ମଣ ଶ୍ରାଦ୍ଧ ଦେଇ ପାରିବଟି ହେ ଜାଣ କୁଳ ବ୍ରାହ୍ମଣ ଶ୍ରାଦ୍ଧ ଦେଇ ପାରିବଟି ହେ ଜାଣ अरे अरक्ष जनर प्रेत कर्म जदि केही करी पिंड देउथाए नदी कूले जाई अरे ताठारु पुण्य कर्म नाही संसार रे पिंड दान महापुण्य जान हे संसारे मन दुख रे पिंड दान करिबनी भाई रे मन दुख रे पिंड दान करिबनी भाई रे कर्म पिंड दान करमर कथा कहिली हे साधु जन मन रे जुथा अरे महाकार्तिक मासे मौला श्राद्ध देव श्राद्ध दान करी पितृ पुरुषे तारिब पुण्य करी हे ए मोर संसार जाओ तरी हे पुण्य करी हे ए मोर संसार जाओ तरी हे রেকর্ডিং করতে দেবো হ্যালো